ສະບາຍດີທຸກຄົນເນາະ, ພົບກັນມື້ທີສີ່ເນາະ. ມື້ນີ້ເຮົາຊິມ້ຽນຫ້ອງນອນ, ຈັດຫ້ອງນອນໃໝ່ ແລ້ວກະເອົາເສື່ອທີ່ເຮົາຊື້ມາໃໝ່ເຂົ້າໄປເນາະ, ແລ້ວກະເຄຍເສື່ອເກົ່າຫຍັງຢູ່ໃນຫ້ອງອອກມານອກເນາະ ໃຫ້ມັນສະອາດສະອາດເນາະ. ແລ້ວເຮົາຊິປູບ່ອນນອນໃໝ່ ນູ້ນນີ້ນັ້ນເນາະ ໃຫ້ມັນແລ້ວ. ເຊິ່ງເສື່ອທີ່ເຮົາຊື້ມາມື້ວານນີ້ມັນກໍຢູ່ນີ້. ອໍ ນີ້ເນາະ, ດຽວຊິແບກຂຶ້ນໄປເລີຍ. ໜັກເຕີບຢູ່ເດ້ເນາະ. ໜັກ ໜັກ ໜັກ. ໄປກັນເລີຍ ໄປກັນເລີຍ ໄປກັນເລີຍ. ອຶບ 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 ໂອ້ ເຖິງເຮືອນກ່ອນເນາະ. ແບກຂຶ້ນຂັ້ນໄດເນາະ, ຂັ້ນໄດຊັ້ນສອງ. ໂອ້ ຂັ້ນໄດແຄບ ໄດມັນແຄບ. ໂອ້ ໂອ້ ໂອ້ຍ ຍາກເນາະ ເຮັດຄົນດຽວ ຄົນດຽວ ຄົນດຽວ. ເອົາ ລອຍຂຶ້ນມາເທິງເຮືອນແລ້ວ. ໃນເຮືອນເຮົາກໍ ໂອ້ ເຮືອນເກົ່າແຫຼະເນາະ. ຄັນເຮົາມາຢູ່ກໍໜ້າຈະຕ້ອງໄດ້ແປງ ປູພື້ນເບິດ ມີແຕ່ຂີ້ຝຸ່ນ ແຕກເບິດແລ້ວ. ນີ້ກໍເກົ່າເບິດແລ້ວເນາະ. ເຮືອນແຕ່ພໍ່ແຕ່ແມ່ພາຢູ່ພຸ້ນເນາະ. ເນາະ ຫ້ອງນອນ ຫ້ອງນອນເກົ່າ. ຜ້າຫົ່ມຜ້າຮອງເຕັມອາຍະຢູ່ເສື່ອເນາະ. ນີ້ໝອນເຮົາຊື້ມາໃໝ່ມື້ວານນີ້ ເອົາມາໝູນລະ. ເສື່ອໂຕເກົ່າທີ່ເຮົາຈະປ່ຽນແມ່ນໂຕນີ້ເນາະ. ນີ້ ມັນສະປຣິງ ເສື່ອສະປຣິງເນາະ ມັນຕາຍແລ້ວ ມັນ 10 ປາຍປີແລ້ວ. ເສື່ອໂຕນີ້ນີ້ 10 ປາຍປີແລ້ວເນາະ ຖືວ່າໃຊ້ງານມາຍາວນານ ດົນແຮງເນາະ ໃຊ້ງານມາ. ເຮົາຊິປ່ຽນມື້ນີ້ແຫຼະເນາະ ມາເບິ່ງ. ເນາະ ແນວຊິມ້ຽນເຄື່ອງ. ເອົາ ໂອເຄເນາະ ຄລິບນີ້ຍາວໆເລີຍ. ເບິ່ງກ່ອນເນາະ ເອົາອອກໄປກ່ອນ. ນີ້ອອກໄປ ໄປກ່ອນ ອອກໄປກ່ອນ. ອຶບ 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 ເຮີ້ຍ ໂອ້ ຜ້າຫົ່ມນີ້ຖືວ່າຍັງໃໝ່ຢູ່ເນາະ ຜ້າຫົ່ມໂຕນີ້ຍັງໂອເຄຢູ່. ໂຢ ອັນນີ້ຜ້າພົມ ຜ້າພົມມາປູ ອອກໄປ. ໄດ້ຍິນສຽງບໍ່? ໄດ້ຍິນສຽງສະປຣິງບໍ່? ຕຶງ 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 ເຮີ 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 ເຮີ. ສຽງມັນເນາະ ສຽງສະປຣິງມັນຊິດັງ ສະນັ້ນຕ້ອງປ່ຽນມັນເນາະ. ນີ້ ຊິເອົາໃຫ້ເບິ່ງໃກ້ໆ. ເປັນຫຍັງເຮົາຄືປ່ຽນມັນ? ມັນເກົ່າ ມັນເກົ່າແລ້ວເນາະ ຕັ້ງແຕ່ເຮົາຍັງນ້ອຍ 15 ປີ ເສື່ອໂຕນີ້ນະ ຄັນຈື່ບໍ່ຜິດ 15 ປີເນາະ ດົນແຮງ. ເຊິ່ງໄດ້ເວລາໜ້າທີ່ຕ້ອງໄດ້ປ່ຽນແລ້ວ. ປີນີ້ພໍດີຂາຍກາເຟໄດ້ເງິນແດ່ເນາະ ກໍເລີຍປ່ຽນເລີຍເນາະ ກໍເລີຍຕັດສິນໃຈຊື້ເສື່ອມາປ່ຽນ ເພື່ອຊິໄດ້ໃຊ້ກຸ້ມດົນໆເນາະ. ເວລາເຮົາມາບ້ານ ເຮົາຈັ່ງໄດ້ນອນແບບ ນອນພັກຜ່ອນແບບນຸ່ມໆ ສະບາຍໆ. ດີໃຈນຳເຮົາແດ່ ເຮົາໄດ້ເສື່ອໃໝ່. ໂອ້ ໂອ້ໂຫ ດຽວກ່ອນ ດຽວກ່ອນ. ໂອ້ ຕາຍ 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 ຕາຍ. ອັນນີ້ເນາະ ອັນນີ້ມັນໜູກັດ ໜູກັດເຂົ້າໄປໃນພຸ້ນ. ໂອ້ ຮອຍຫູໜູ ໜູກັດເນາະ. ເອົ້າ ສົມແລ້ວແຫຼະທີ່ຊື້ມາປ່ຽນເນາະ. ໜ້າຈະໄປໃຫ້ຄົນອື່ນທີ່ຢາກໄດ້ເນາະ ໃຫ້ພີ່ໃຫ້ນ້ອງ ໃຫ້ຄົນງານບໍ່ ຢູ່ສວນບໍ່ເນາະ ໃຫ້ເຂົາເຈົ້ານອນເນາະ. ມັນກໍຍັງໃຊ້ການໄດ້ຢູ່ດອກເນາະ ສຳລັບກໍດີກວ່ານອນພື້ນ ດີກວ່ານອນພື້ນເນາະ. ນອນນີ້ກໍໂອເຄ. ອອກກ່ອນ. ໂອ້ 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 ຖ່າຍໃຫ້ເບິ່ງເນາະ ຕອນແກະອອກຊິເປັນຈັ່ງໃດ. ໂອເຄເນາະ ແລ້ວຕໍ່ໄປຊິມ້ຽນ ໂຕນີ້ເຮົາໜ້າຈະບໍ່ໄດ້ມ້ຽນເນາະ ເພາະວ່າໂຕນີ້ນີ້ໜ້າຈະບໍ່ໄດ້ເອົາອອກ ເພາະວ່າໃຫ້ມັນເປັນ ມັນເປັນບ່ອນມ້ຽນເຄື່ອງເນາະ ຫ້ອງນີ້ ຫ້ອງນີ້ຈະບໍ່ມີໜູເນາະ ໜູຈະເຂົ້າມາເຮັດຫຍັງບໍ່ໄດ້. ໂອ້ ມີແມງກະສາບອີກ ໂອ້ ມາຍກອດ ໂອ້. ໄປຊະ ອະນາໄມຕຽງເນາະ. ໃຫ້ເບິ່ງວິວ ວິວຫຼັງບ່ອນນອນ ວິວຫຼັງບ່ອນນອນເຮົາ ເປັນແບບນີ້ເນາະ. ຊິອະນາໄມແຖວນີ້ກ່ອນ ເຈ້ຍເປັນເຈີ ຊິບໍ່ໄດ້ໃຊ້ ຖິ້ມແລ້ວເນາະ. ເອົາ ເຈ້ຍເປັນຫຍັງ ອະນາໄມມັນ. ຊິຕົວເນາະ. ໂອເຄເນາະ ຕອນນີ້ກະຖືວ່າໄດ້ອະນາໄມແດ່ແລ້ວເນາະ. ເອົາ ສະອາດ ແຖວນີ້ກະສະອາດຂຶ້ນເນາະ ວິວເປີດປ່ອງຢ້ຽມ ຮັບລົມ ຮັບແສງ. ເອົາ ຕໍ່ໄປຊິເປັນການເອົາເສື່ອເຂົ້າມາໃນເນາະ. ຕື່ນເຕັ້ນ ຕື່ນເຕັ້ນ ຕື່ນເຕັ້ນຈັງເລີຍ ຕື່ນເຕັ້ນຈັງເລີຍ. ເນາະ ດຽວເຮົາໄປຫາມີດມາກ່ອນ. ປາດເບິ່ງນີ້ ແລ້ວກໍຖອດຕົວນັ້ນອອກ. ປະມານເກືອບ 200 ໂດລາເນາະ ເກືອບ 4 ລ້ານເນາະ ປະມານ 200 ໂດລາ ຊື້ມາ. ເນາະ ມັນກໍຊິເປັນສູນຍາກາດແບບນີ້ເນາະ. ວ້າວ ຕົວໃດເບື້ອງໜ້າ ຕົວໃດເບື້ອງຫຼັງບັດນີ້ເນາະ ເປັນສູນຍາກາດ ປາດອອກແລ້ວມັນກໍຊິພອງອອກເນາະ. ເອົາ ເຮົາໜ້າຈະປົງມາທາງນີ້. ທາງນີ້ເນາະ ອ້າວ ເຮົາຈະມາລຸ້ນກັນ ເຮົາຈະມາລຸ້ນກັນ ເບິ່ງນຳກັນເດີ ເບິ່ງນຳກັນເນາະ. ຖ້າພ້ອມແລ້ວ ສາມ ສອງ ໜຶ່ງ ປາດເລີຍ. ປາດເລີຍ ປາດເລີຍ. ຄ່ອຍປາດເນາະ ຄ່ອຍໆປາດ ຢ້ານມັນຖືກ ດຽວມັນຈະເສຍຫາຍຂອງໃໝ່ນະຄັບ ວ້າ. ໂອ້ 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 ວ້າວ. ວ້າວ. ລຽບຮ້ອຍ ຖ້າມັນຟູ ໃຫ້ມັນເຕັມກ່ອນເນາະ ຕອນນີ້ມັນກຳລັງຂະຫຍາຍ. ນີ້ ເສື່ອຢາງພາລາໃໝ່ ເຢ ໄດ້ນອນບ່ອນນອນນຸ້ມໆແລ້ວ ໄດ້ນອນບ່ອນນອນທີ່ບໍ່ປວດຫຼັງແລ້ວເນາະ. Yeah, yeah, yeah. Oh, yeah. ອ້າວ ມັນຄືໃຫຍ່ກວ່າເນາະ. ອ້າວເນາະ ມັນໃຫຍ່ບັດ ໃຫຍ່ກວ່າຕຽງ ເສື່ອໃຫຍ່ກວ່າຕຽງ. ລອງປິ່ນເບື້ອງກ່ອນເນາະ ລອງປິ່ນເບື້ອງກ່ອນ ມັນຊິໂອເຄບໍ່? ໂອ້ ຄັບແຄບມາກ ຄັບແຄບມາກ ຄັບແຄບມາກ. ວ້າວ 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 ວ້າວ. ປະມານນີ້ໜ້າຈະໄດ້ຢູ່ເນາະ. ບີບໃຫ້ມັນລົງຂອບມັນ ບີບໃຫ້ມັນລົງຂອບມັນ. ນຸ້ມ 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 ນຸ້ມຈັດໆ ນຸ້ມຈິງໆ. ຄັກແລ້ວ ລຽບຮ້ອຍເນາະ. ຂາວຈົວະ ເສື້ອໃໝ່ເຮົາ. ເປັນໃດ ເປັນໃດ ຄັກຢູ່ເດ້ເນາະ. ແລ້ວ ມີແຕ່ຊິແປງມັນເນາະບັດນີ້. ໜຶ່ງ ສອງ ສາມ. ແຕງ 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 ເຕັ້ນ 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 ເຕັ້ນ. ຢາກຊື້ເສື້ອມານີ້ ຢາກຊື້ມາເປັນປີສອງປີແລ້ວໃດ໋ ແຕ່ວ່າບໍ່ທັນໄດ້ຊື້ຈັກເທື່ອເນາະ. ປີນີ້ຕັດສິນໃຈຊື້ ເພື່ອນອນທີ່ຄັກ. ປັບບັກສິບເລີຍ ປັບບັກຕື້ເລີຍ. ດຽວຊິເອົາຜ້າ ຊຸດໝອນເນາະ ອັນຊຸດປູບ່ອນ ແລ້ວກະເອົາໝອນອີ່ຫຍັງ ຜ້າຫົ່ມມາປູເບິ່ງ. ນີ້ເນາະ ມີໝອນ ມີຜ້າປູບ່ອນ ມີສົບໝອນເນາະ ທີ່ເຂົາເຈົ້າແຖມ ຊື້ມື້ວານນີ້ເຂົາເຈົ້າແຖມ ຊື້ເສື່ອແຖມຜ້າຫົ່ມນຳເນາະ. ພໍດີເຮົາຊິມາເຮັດເປັນຊຸດຜ້າຫົ່ມໃນຫ້ອງເຮົາເລີຍ. ແຕ່ໄຟກ່ອນ ແຕ່ໄຟກ່ອນ. ເຢ້ ໂຄດດີໃຈ ດີໃຈເນາະ ທີ່ແບບເຮົາໄດ້ແຕ່ງຫ້ອງຫັ້ນນະ. ແຕ່ວ່າໃນຫ້ອງນີ້ເຮົາກໍຊິເຮັດແບບອັນນີ້ເນາະ ອັນເຫັນບໍ່ ປ້າຍຮູບເກົ່າເນາະ. ອັນນີ້ເປັນຫ້ອງເກົ່າຂອງເອື້ອຍ ແຕ່ວ່າລາວເອົາຜົວແລ້ວ ລາວຍ້າຍອອກແລ້ວ ເຮົາກໍເລີຍຍ້າຍມາຢູ່ນີ້ເນາະ. ເວລາເຮົາມາບ້ານກໍພໍໄດ້ນອນ ພໍໄດ້ນອນສະບາຍເນາະ. ໂອ້ ວ້າວ ວ້າວ ທາງໃດເປັນທາງໃດ ທາງໃດມັນເປັນທາງໃດ? ແຕ່ວ່າເຮົາຊິເອົາໄປຊັກກ່ອນເນາະ ແຕ່ວ່າເຮົາຊິລອງຈັດເບິ່ງຊື່ໆ ລອງປູເບິ່ງກ່ອນຊື່ໆເນາະ ວ່າມັນຊິອອກມາໜ້າຕາຈັ່ງໃດ. ໂອ້ ດີໃຈຈັງ ດີໃຈຈັງ ດີ ດີ ດີໃຈຈັງ. ໂອ້ ຮອຍຕີນເຕັມເລີຍ. ແໝ ບ່ອນນອນເຮົາ ເປັນທີ່ເປັນທາງແລ້ວ ເປັນທີ່ເປັນທາງແລ້ວ. ຕໍ່ໄປປອກໝອນ ໃສ່ໝອນເບິ່ງວ່າມັນຊິເປັນຈັ່ງໃດ ຊິຄັກສ່ຳໃດ. ເອົ້າ ໂອ້ ມັນເປັນຈັ່ງຊີ້. ຮູ ຮູ ຮູ. ໂອ້ ໂອ້ ປີກຈັ່ງຊີ້ເນາະ. ນອນຄົນດຽວກໍໄດ້ໝອນໜ່ວຍດຽວເນາະ ຄັບເນາະ. ອໍ ເຢ ໂອເຄ ເຢ ໂອເຄ. ດຽວກ່ອນ ມັນຕ້ອງມີຜ້າຫົ່ມ. ເຢ ຜ້າຫົ່ມມາເນາະ ຫົ່ມຜືນໃຫຍ່ເລີຍ. Yes sir. ຟາບເຂົ້າໄປ ຟາບເຂົ້າໄປ ລຽບຮ້ອຍ ບ່ອນນອນໃໝ່ຂອງຂ້ອຍ. ໂອ້ ນຸ້ມ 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 ນຸ້ມຈິງໆ ນຸ້ມຈິງໆ. ບ່ອນນອນໃໝ່ຂອງເຮົາ ຮຽບຮ້ອຍແລ້ວ. ນີ້ຄືບ່ອນນອນໃໝ່ຂອງເຮົາເອງ. ດຽວເຮົາຊິແຕ່ງຫ້ອງໃໝ່ເນາະ ແຕ່ວ່າບໍ່ແມ່ນຕອນນີ້ ບໍ່ແມ່ນເທື່ອນີ້ເນາະ. ກະຕອນນີ້ກະມາພຽງແຕ່ຊື້ເສື່ອມານອນຊື່ໆເນາະ ແຕ່ວ່າຫ້ອງນີ້ບໍ່ໄດ້ຣີໂນເວດໃໝ່ ບໍ່ທັນມີແບບ ບໍ່ທັນມີງົບນີ້ເນາະ. ອີກນີ້ກໍໜ້າຈະທາສີໃໝ່ ທາສີໃໝ່ແລ້ວຫາພວກໂຄມໄຟ ຫາພວກເຟີນິເຈີນັ້ນນີ້ເນາະມາໃສ່ ແລ້ວກໍຊື້ເອົາພື້ນມາຕິດໃສ່ໃໝ່ເນາະ ເອົາພື້ນມາຕິດໃສ່ໃໝ່ກໍງາມແລ້ວ. ອັນນີ້ກໍເອົາອອກເນາະ ແຕ່ວ່າຕອນນີ້ເຮົາກໍຢູ່ໄປກ່ອນເນາະ ຢູ່ສ່ຳນີ້ກໍຢູ່ໄປກ່ອນ. ໂອເຄ ມັນກໍບໍ່ໄດ້ລຳບາກຫຍັງເນາະ ເຮົາກໍຢູ່ແບບນີ້ໄປກ່ອນ. ຂໍພຽງແຕ່ວ່າຍາມເຮົາມາບ້ານນະ ເຮົານອນສະບາຍ ເຮົາໄດ້ມາພັກຜ່ອນ ແບບໄປນອນຣີສອດ ແຕ່ບໍ່ຕ້ອງນອນນະ. ຈັກໜ້ອຍເຮົາກະຊິມ້ຽນເຄື່ອງ ມ້ຽນພວກນີ້ເນາະ ມ້ຽນທີ່ເຮົາອອກມານີ້ ເອົາໄປ ໜ້າຈະເອົາໄປຊັ້ນ ໄປວາງໄປຊັ້ນຢູ່ຫັ້ນອີກເທື່ອໜຶ່ງເນາະ. ໂອເຄເນາະ ຄລິບນີ້ກະເປັນຄລິບອັນບັອກເສື່ອໃໝ່ເດີ ເອີ້ນວ່າເປັນຄລິບອັນບັອກເສື່ອໃໝ່ ບ່ອນນອນໃໝ່ເນາະ. ໂອເຄ ທຸກຄົນ ຂອບໃຈທີ່ເບິ່ງຄລິບນີ້ເນາະ. ຄລິບນີ້ເປັນຄລິບທີສີ່ແລ້ວເດີ ສຳລັບ 365 ມື້ 365 ຄລິບເນາະ. ມື້ນີ້ເປັນຄລິບທີສີ່ເດີ ຝາກທຸກຄົນຕິດຕາມເດີ. ແລະ ອີກຢ່າງໜຶ່ງທີ່ປ້ອມຢາກຝາກຄື ຢາກໃຫ້ທຸກຄົນກົດສະໝັກເປັນສະມາຊິກ ກົດເປັນເມມເບີໃນຊ່ອງເຮົານີ້ເດີເນາະ ເພື່ອສະໜັບສະໜູນເຮົາເດີ ໃນການເຮັດຄອນເທັນຕໍ່ໄປ. ຂອບໃຈຫຼາຍໆເດີ ບາຍບາຍ.